ມາແລ້ວຄັບພີ່ນ້ອງ ຊ່ອງມອງເມືອງໄທລາວ ວັນນີ້ມີເລື່ອງຈະຄຸຍ ເລື່ອງໃຫຍ່ ເລື່ອງຮ້ອນ ຄົນທັງໄທແລະລາວກຳລັງພູດເຖິງກັນຢູ່ຕອນນີ້ ເປັນກໍລະນີຂອງໜຸ່ມລາວຄົນໜຶ່ງທີ່ອອກມາຕອບຄຳຖາມແຮງໆວ່າ ຈະເຊຍໃຄລະຫວ່າງໄທກັບຂະເໝນ. ຄຳຕອບຂອງເຂົາຊັດເຈນ, ເດັດຂາດ ແລະ ດຸເດືອດມາກ. ດຽວໄປຟັງຄລິບຕົ້ນສະບັບກັນກ່ອນຄັບພີ່ນ້ອງ ແລ້ວກັບມາຄຸຍກັນຕໍ່ວ່າເຫດຜົນຂອງເຂົາຄືອະໄລ. ມີຄົນໄທຖາມບ່າວແວວເນາະ ວ່າປະເທດໄທກັບປະເທດຂະເໝນນີ້ນະ ປະເທດລາວນີ້ເຊຍຝັ່ງໃດເນາະ ເອົາໃຈຊ່ວຍປະເທດໃດເນາະ. ໂອ້ຍ ຂ້ອຍກໍຕອບແບບໝັ້ນໃຈ 100 ເປີເຊັນ 1000 ເປີເຊັນ ລ້ານເປີເຊັນເລີຍວ່າ ຂ້ອຍເຊຍປະເທດໄທ ແລະກໍບໍ່ແມ່ນມີແຕ່ຂ້ອຍເນາະ ແລະກໍຫຼາຍຄົນເກືອບເບິດປະເທດແຫຼະເນາະ ເຊຍປະເທດໄທເນາະ. ຍ້ອນຫຍັງວ່າຕິ? ເອົ້າ ກະຂ້ອຍຕັ້ງແຕ່ເກີດມາຈື່ຈຳຄວາມໄດ້ກະເນາະ ກະໄດ້ຍິນໂລດເຂົາວ່າ ລາວໄທຄືພີ່ນ້ອງກັນ. ຂ້ອຍບໍ່ເຄີຍໄດ້ຍິນຈັກເທື່ອນະວ່າ ລາວຂະເໝນ ຫຼືວ່າຂະເໝນລາວຄືພີ່ນ້ອງກັນເນາະ ບໍ່ເຄີຍໄດ້ຍິນເນາະ. ແຕ່ພາສາກະຍັງຟັງບໍ່ເຂົ້າໃຈ ຍັງບໍ່ຮູ້ເລື່ອງເລີຍເນາະ ຊິໃຫ້ໄປເຊຍເຂົາແນວໃດເນາະ. ແນ່ນອນເຂົາຕ້ອງເຊຍປະເທດໄທເນາະ. ແລະອີກຢ່າງໜຶ່ງເນາະ ເວລາປະເທດລາວເດືອດຮ້ອນ ເຫັນບໍ່ ຕອນນ້ຳຖ້ວມນ້ຳຖ້ວມກະ ປະເທດໃດຍື່ນມືໄປຊ່ວຍປະເທດແລກ ກະຄືປະເທດໄທເນາະ. ນັ້ນແຫຼະພີ່ນ້ອງເນາະ ແລະຂ້ອຍກໍຕ້ອງເຊຍປະເທດໄທແຫຼະວ່າ ແມ່ນແລ້ວວ່າ ແລະຂ້ອຍກໍຮັກປະເທດໄທອີກ ແລະກະພີ່ນ້ອງຂ້ອຍເນາະ ກະວ່າຫຼາຍຄົນເນາະ ມີບາງຄົນກະໄດ້ເຮືອນໄດ້ຊານໄດ້ລົດຍ້ອນເຂົາກະມາຫາເງິນຢູ່ປະເທດໄທເນາະ ແລະກະປະເທດໄທກະ ເຂົາກະໃຫ້ກຽດຄົນລາວອີກເນາະພີ່ນ້ອງ. ສ່ຳນີ້ແຫຼະເຫດຜົນກະ ກ່າວເວົ້າເຕັມປາກເລີຍວ່າຄົນລາວນີ້ເຊຍປະເທດໄທເນາະ ເອົາໃຈຊ່ວຍປະເທດໄທເນາະ. ຄຳວ່າອ້າຍນ້ອງເນາະ ກະຊ່ວຍກັນຕອນນີ້ແຫຼະ ຄັນບໍ່ຊ່ວຍກັນຍາມລຳບາກເນາະ ຄັນບໍ່ເອົາໃຈຊ່ວຍອັນນີ້ກະຊິໃຫ້ຊ່ວຍຍາມໃດ? ຄຳວ່າອ້າຍນ້ອງກະຕ້ອງຊ່ວຍກັນຍາມນີ້ແຫຼະເນາະ. ຍາມເຮົາເດືອດຮ້ອນເພິ່ນກະຊ່ວຍເຮົາ ຕອນນີ້ເພິ່ນເດືອດຮ້ອນກະເຮົາເອົາໃຈຊ່ວຍເນາະ. ແມ່ນຢູ່ເຮົາຊິຊ່ວຍເລື່ອງເງິນ ເປັນຊັບສິນ ຫຼືວ່າເປັນອາວຸດບໍ່ໄດ້ ມັນກະເນາະ ແຕ່ເຮົາກະຊ່ວຍເຊຍ ສົ່ງກຳລັງຈອກກຳລັງໃຈໃຫ້. ສ່ຳນີ້ກະເນາະ ພີ່ນ້ອງກະສະແດງໃຫ້ເຫັນແລ້ວວ່າລາວເຮົານີ້ເນາະ ເຊຍປະເທດໄທ ແລະ ຮັກປະເທດໄທເນາະ ຕາມນັ້ນແຫຼະພີ່ນ້ອງ. ແລະນັ້ນຄືສຽງຈາກໜຸ່ມລາວຜູ້ໃຊ້ສັງຄົມອອນລາຍ ທີ່ອອກມາສະແດງຈຸດຢືນຂອງຕົນເອງຢ່າງໜັກແໜ້ນ ແລະ ຊັດເຈນ. ຈາກການຕວດສອບຂອງທາງຊ່ອງມອງເມືອງໄທລາວ ພົບວ່າສິ່ງທີ່ເຂົາພູດໄມ່ໄດ້ເປັນພຽງຄວາມຄິດເຫັນສ່ວນຕົວເທົ່ານັ້ນ, ແຕ່ເປັນຄວາມຮູ້ສຶກຂອງພີ່ນ້ອງຊາວລາວຈຳນວນມາກ ທີ່ຜູກພັນກັບປະເທດໄທມາຢ່າງຍາວນານ. ເຂົາກ່າວຢ້ຳວ່າຕັ້ງແຕ່ເກີດມາໄດ້ຍິນແຕ່ຄຳວ່າລາວໄທ, ໄມ່ເຄີຍໄດ້ຍິນຄຳວ່າລາວຂະເໝນ. ທັງພາສາ, ວັດທະນະທຳ, ການໃຊ້ຊີວິດ ແຕກຕ່າງກັນຊັດເຈນ. ຈະໃຫ້ໄປເຊຍຂະເໝນໄດ້ຢ່າງໃຣ ໃນເມື່ອຄຸຍກັນຍັງໄມ່ເຂົ້າໃຈກັນ. ເຂົາຍັງເລົ່າເຖິງເຫດການນ້ຳຖ້ວມ, ເຂື່ອນແຕກ ແລະ ຊ່ວງເວລາລຳບາກ. ປະເທດໄທຄືປະເທດແລກໆທີ່ຍື່ນມືເຂົ້າມາຊ່ວຍເຫຼືອ ທັງອາຫານ, ຢາ ແລະ ກຳລັງໃຈ. ແຮງງານລາວຈຳນວນມາກໄດ້ສ້າງອະນາຄົດໃນປະເທດໄທ. ຫຼາຍຄົນມີບ້ານ, ມີລົດ, ມີຊີວິດທີ່ດີຂຶ້ນ ເພາະໂອກາດຈາກຝັ່ງໄທ ແລະ ຄົນໄທໃຫ້ກຽດຄົນລາວ. ເຂົາຈຶ່ງຢືນຢັນຊັດເຈນວ່າ ເຫດຜົນທີ່ເຊຍປະເທດໄທ ໄມ່ໃຊ່ເພາະກລຽດປະເທດອື່ນ, ແຕ່ເພາະຄວາມຜູກພັນ ແລະ ຄວາມກະຕັນຍູ. ຄຳວ່າພີ່ນ້ອງໄມ່ໄດ້ຢູ່ແຄ່ໃນແຜນທີ່, ແຕ່ຢູ່ໃນຫົວໃຈຂອງຄົນສອງຝັ່ງໂຂງມານານແລ້ວ. ແລະ ຄຳຖາມສຳຄັນໃນວັນນີ້ໄມ່ໃຊ່ວ່າໃຄຣເຊຍໃຄຣ, ແຕ່ຄືເຮົາຈະຮັກສາມິດຕະພາບລະຫວ່າງໄທລາວໃຫ້ເດີນໜ້າຕໍ່ໄປຢ່າງສັນຕິໄດ້ຢ່າງໃຣ? ຊ່ອງມອງເມືອງໄທລາວ